ܐܢܐ ܝܘܢ ܕܪܫܢܐ ܦܛܪܘܣ ܡܕܪ̈ܫܢܐ ܕܦܝܙܝܐ، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ1، ܕܘܪܫܐ ܬܪܝܢܐ. ܗܕܝܐ ܒܬ ܐܬܚ ܐܝܬܠܢ سؤال ܕ28، اللي ܒܐܡܪܐ ܝܠܗ ܐܝܬܠܢ ܚܕ ܡܣܝܢܬܐ ܟܕ حوض، ܐܝܡܢ ܕܡܦܠܚܚ ܠܗ ܟܕ حوض ܕܝܗ ܦܬܐ ܠܐ ܝܢܐ. ܐܝ ܡܣܝܢܬܐ ܡܫܪܝܐ ܦܠܚܐ ܡܢ ܫܠܝܘܬܐ، ܝܥܢܝ حوض ܕܝܗ ܣܘܪܗܒܐ ܕܝܗ، ܘܐܡܐ ܓܗܐ initial ܝܠܗ 0، ܘܡܛܐ ܣܘܪܗܒܐ ܠ11 ܦܐ radian. طبعا ܓܘ ܕܐܗܐ ܡܬܚܐ ܕ8 second. ܗܕܝܐ ܒܬ ܐܬܚ ܡܢ ܫܠܝܘܬܐ ܐܝܬܠܢ ܡܫܘܪܐ ܝܠܗ، ܚܕ ܐܝܬܠܢ ܣܪܗܒܬܐ، ܘܐܡܐ ܓܗܐ initial ܝܠܗ 0، ܘܐܡܐ ܓܗܐ final ܝܠܗ 11 ܦܐ radian ܥܠ second، ܘ delta t ܓܘ ܣܪܗܒܬܐ ܝܠܗ 8 second. ܐܚܪܝܐ ܗܘܠ ܒܐܡܪܐ ܐܢ ܦܨܠ ܠܗ كهرباء ܡܢ ܕܝܗ، ܐܢ ܩܛܥ ܠܗ كهرباء ܡܢ ܕܝܗ، ܐܢ ܩܡ ܡܟܡܚ ܠܗ. طبعا ܐܟܐ ܣܘܪܗܒܐ ܕܝܗ ܒܐܝܐ حالة ܒܨܪ ܝܢܐ ܘܗܠ ܐܝܟ ܕܦܝܫ 0، ܝܥܢܝ omega final ܦܝܫܐ 0. معناه ܕܝܗ ܡܢ ܡܐܝܟܐ ܡܫܘܪܐ ܝܠܗ ܒܨܪܐ، ܡܢ ܐܝܡܢ ܕܗܘܐ 11، معناه ܕܝܗ omega initial ܝܠܗ 11 ܦܐ radian ܥܠ second. Delta t 2 ܝܠܗ، 12 second. ܗܘܠ ܐܡܝܪܐ ܡܐ ܝܠܗ ܡܢܝܢܐ ܕܦܬܠܝܬܐ، ܡܐ ܝܠܗ ܡܢܝܢܐ ܕܕܘܪܝܬܐ ܝܢ ܦܬܠܝܬܐ، ܝܥܢܝ revolution، ܓܘ ܕܐܗܐ ܦܬܠܬܐ. ܗܕܝܐ ܐܝܬܠܢ ܬܪܝ حالات، ܚܕ ܡܢܝܗܝ ܐܝܬܠܢ ܣܪܗܒܬܐ ܫܘܪܝܐ ܘܐܟܐ ܐܝܬܠܢ ܢܝܚܬܐ، ܓܘ ܢܝܚܬܐ. ܟܠ ܚܕ ܡܢ حالات ܡܦܠܛܚ ܠܗ delta theta ܕܝܗ ܘܦܠܛܚ delta theta ܥܠ total، ܘܚܪܬܐ ܦܠܛܚ revolution ܦܝܫܐ ܟܡܐ. ܗܕܝܐ ܐܝܬܠܝ ܐܟܐ ܚܕ قانون، ܚܕ ܡܢ ܕܐܢܐ ܐܟܐ قوانين، ܐܝܬܠܢ delta theta ܕ1 ܝܠܗ، ܐܢ ܗܪ delta theta ܝܠܗ ܦܠܓܐ ܕ omega initial ܝܬܪ omega final ܒܘܬ delta t، ܐܝܐ ܩܐ ܣܪܗܒܬܐ. ܐܡ ܥܒܕܢ ܫܘܦܝ، ܐܡ ܥܒܕܚ ܫܘܦܝ، ܐܦ ܦܠܛܐ ܠܢ 44 ܦܐ radian. ܐܝܬܠܢ omega initial، ܐܝܬܠܢ omega final ܟܕ ܝܠܗ 11 ܦܐ، ܘ delta t ܝܠܗ 8. ܗܪ ܗܕܟ ܓܘ ܢܝܚܬܐ، ܓܘ تباطؤ، ܗܪ ܐܘ قانون delta theta ܝܠܗ ܦܠܓܐ ܕ omega initial ܝܬܪ omega final ܒܘܬ delta t. ܘ delta theta ܐܝ 2 ܦܝܫܐ ܓܘ ܢܝܚܬܐ، ܡܥܢܐ ܠܐ ܡܣܬܥܡܪܬܐ ܗܪ ܓܘ ܢܝܚܬܐ ܕܠܝܬ ܕܥܝ ܕ1 ܘ2، ܦܝܫܐ 66 ܦܐ radian. Delta theta total ܡܓܡܥܚ ܠܗ ܦܠܛܐ ܠܢ 110 theta ܦܐ radian. ܗܕܝܐ revolution ܦܝܫܐ delta theta total ܥܠ 2 ܦܐ ܘܦܠܛܐ ܠܢ تقريبا 55 revolution. ܗܪ ܗܕܟ ܓܘ سؤال 30، ܒܣ ܩܡ ܫܪܚ ܠܗ ܚܕ ملاحظة ܒܝܗܒܢ، ܓܪܓ ܝܕܥܬ ܝܢܐ ܓܘ ܕܐܗܐ سؤال، ܐܝܬܠܢ ܟܠܝܗܝ ܥܕܢ̈ܐ VT ܝܠܗ R omega، ܡܥܢܐ ܕ omega ܝܠܗ VT ܥܠ R، ܘܗܪ ܗܕܟ alpha ܝܠܗ AT ܥܠ ܡܐ؟ ܥܠ R. ܣܢܩܚ ܠܢ ܐܢܐ ܓܪܓ ܟܢ ܗܘܝ ܕܝܪܚ ܩܡ ܥܕܢܐ. ܦܐ ܗܘܠ ܒܐܡܪܐ ܐܢ ܓܠܚܐ ܚܕ ܪܕܝܬܐ ܪܚܫܐ ܒܣܘܪܗܒܐ 30 متر ܥܠ second، ܣܘܪܗܒܐ ܕܝܗ ܗܘܠ ܝܗܒܠܗ ܠܝ V initial ܝܠܗ 30 متر ܥܠ second. ܠܥܓܝܠܘܬܐ ܓܠܘܣܬܐ ܟܡܝܘܬܐ ܝܠܗ 2 متر، ܒܣ ܓܠܘܣܬܐ ܝܠܗ ܓܠܘܣܬܐ، AT ܝܠܗ ܓܠܘܣܬܐ 2 متر ܥܠ second مربع. ܗܘܠ ܒܐܡܪܐ ܐܝܡܢ ܕܠܚܡܐ ܥܠ ܕܝܗ ܡܩܦܚܐ، ܝܥܢܝ ܡܥܢܝܐ ܕܝܗ ܐܢ ܗܘܐ ܠܢ ܚܕ ܣܛܘܦ ܦܝܫ ܠܗ ܕܒܝܩܐ، ܒܐܝܐ حالة ܗܘܠ ܒܐܡܪܐ ܟܡܐ ܕܘܪܝܬܐ ܦܬܠܗ ܟܠ ܕܘܠܒܐ، ܟܠ ܚܕ ܬܝܪ ܟܡܐ ܦܬܠܝܬܐ ܦܬܠܗ ܩܕܡ ܟܠܝܬܐ ܕܪܕܝܬܐ ܫܘܠܡܐܝܬ ܩܡ ܕܟܠܝܐ. ܐܢ ܗܘܐ ܦܠܓܐ ܕܩܛܪܐ 30 سنتيمتر، ܐܢ 30 سنتيمتر ܚܘܠܚ ܠܗ متر ܦܝܫܐ 0.3 متر. طبعا omega final ܦܝܫܐ 0، ܐܝܡܢ ܕܟܠܝܐ ܦܝܫܐ 0، delta theta revolution ܒܥܝܐ ܡܢܢܝ. ܐܚܢܝ ܒܬ ܐܬܚ ܒܬܪܝ ܐܘܪ̈ܚܬܐ ܡܨܚ ܫܪܚ ܠܗ، ܡܨܚ ܐܡܪܚ omega initial ܝܠܗ V initial ܥܠ R، ܦܝܫܐ 30 ܥܠ 0.3، ܘܐܟܐ تقريبا ܦܝܫܐ 100 radian ܥܠ second. ܘܗܪ ܗܕܟ alpha ܝܠܗ AT ܥܠ R، ܘܦܝܫܐ ܓܠܘܣܐ 2 ܥܠ 0.3، ܦܝܫܐ ܓܠܘܣܐ ܕ6.66 radian ܥܠ second مربع. ܡܢ ܐܟܐ قوانين، ܛܒܩܚ ܚܕ قانون ܕܝܠܗ ܚܕ مجهول ܓܘ ܕܝܗ، ܕܝܘܚ ܣܢܝܩܐ ܠܕܝܟܐ ܕܝܠܗ delta theta، ܐܘ قانون omega final ܡܪܒܥܬܐ ܝܠܗ omega initial ܡܪܒܥܬܐ ܝܬܪ 2 alpha delta theta، ܒܣ delta theta ܝܠܗ مجهول، ܡܥܘܕܚ ܫܘܦ ܕܐܢܐ ܟܠܝܗܝ، ܡܥܘܕܚ ܟܠܝܗܝ ܘܚܝܘܠ ܠܗܘ، ܦܐ ܦܠܛܐ ܠܝ delta theta تقريبا 750.75 radian. ܦܐ delta theta ܒ revolution ܥܒܕܚ ܠܗ، ܦܠܚ ܬܪܝ ܦܐܝ، ܦܠܛܐ ܠܝ 119 revolution. ܐܦ سؤال 31 ܡܚܕܘܐ ܝܠܗ. سؤال 32 ܗܪ ܒܐܝܐ ܐܘܪܚܐ ܒܫܪܝܬܘܢ ܠܗ. ܗܕܝܐ ܒܬ ܐܬܚ ܠܣܗܡܐ ܕܚܕ ܬܪܝ، ܐܝܬܠܢ ܐܓܝܠܘܬܐ ܡܓܝܫܢܬܐ 80، ܘܗܪ ܗܕܟ ܐܚܪܝܐ ܫܩܠܚ ܐܓܝܠܘܬܐ ܩܢܛܪܘܢܝܬܐ. ܡܩܕܡ ܕܐܙܠܢ ܠܐܓܝܠܘܬܐ ܡܓܝܫܢܬܐ، ܐܝܬܠܝ ܐܣܘܪܐ ܒܝܢ ܟܡܝܘܬܐ ܚܛܝܐ ܘܟܡܝܘܬܐ ܙܘܝܬܢܝܐ. ܩܕܡܝܐ ܐܝܬܠܝ ܣܘܪܗܒܐ ܡܓܝܫܢܐ ܟܕ ܝܠܗ VT، ܘܣܘܪܗܒܐ ܡܓܝܫܢܐ VT ܝܠܗ ܣܘܪܗܒܐ ܚܛܝܐ ܥܕܢܝܐ ܠܓܘܫܡܐ ܕܦܬܠ ܒܨܘܒܐ ܕܡܓܝܫܢܐ ܠܡܙܠܐ. ܘܚܕܝܘܬܗ ܝܠܗ ܡܬܪ ܥܠ second، ܘ VT ܝܠܗ ܐܟܐ، VT ܝܠܗ R omega، ܐܢ ܣܢܩܚ omega omega ܝܠܗ VT ܥܠ R. ܘܡܨܚ ܐܚܢܝ ܥܒܕܚ ܠܗ إثبات ܒܐܢܐ ܐܘܪ̈ܚܬܐ. ܐܝܬܠܢ ܐܟܐ delta t ܝܠܗ delta x ܥܠ، VT ܝܠܗ delta x ܥܠ delta t، delta x ܐܟܐ ܝܠܗ delta S، delta S. ܐܘ ܚܕ ܝܪܚܐ ܕܩܘܫܬܐ ܢܝܬܘ ܒܬܚܪܬ ܝܚ ܫܩܝܠ ܠܗ. ܦܡܨܚ ܫܘܦ ܕܐܝܐ delta S ܡܐ ܡܬܒܚ؟ R delta theta. ܡܥܢܝܐ VT ܝܠܗ R delta theta ܥܠ delta t، ܦܠܛܐ ܠܢ R omega. ܝܢ ܒܐܝܐ ܐܘܪܚܐ ܗܪ ܡܐܟܐ ܓܪܣܐ ܟܠ ܬܪܝ ܒܝܢܗ، ܡܐ ܥܒܕܚ ܠܗ ܦܠܚ delta t ܗܪ ܦܠܛܐ ܠܢ. ܦܐ ܐܢܐ قانون ܦܠܚ ܠܗ مهم ܝܠܗ ܡܦܠܚ ܠܗ ܬܪܝ ܦܨܠܐ، ܦܨܠܐ ܩܕܡܝܐ ܘܬܪܝ، VT ܝܠܗ R omega ܘܗܪ ܗܕܐ omega ܝܠܗ VT ܥܠ R. ܚܕ ملاحظة، omega ܠܐ ܫܚܠܦܐ، ܠܐ ܫܚܠܦܐ ܩܐ ܢܘܩܙܐ ܕܚܕ ܓܘܫܡܐ. ܒܣ VT ܫܚܠܦܐ ܘ R ܝ ܫܚܠܦܐ. Omega ܩܡܘ ܠܐ ܫܚܠܦܐ؟ ܩܕ ܢܛܪ ܓܘܫܡܐ ܐܣܟܝܡܐ ܕܝܗ. ܩܐ ܟܠ ܢܘܩܙܐ ܕܓܘܫܡܐ ܝܠܗ ܣܬܬܐ ܩܕ ܦܐܫ ܢܛܝܪܐ ܐܣܟܝܡܐ ܕܝܗ. ܗܟܐ ܒܫܡܛ ܓܘܫܡܐ ܒܬܒܪ. ܓܘ ܛܘܦܣܐ ܗܘܠܡܝܪܐ ܛܠܢ ܝܠܗ مباشرة ܛܘܦܣܐ ܘܠܐ ܗܝܒܝ ܠܢ ܚܕ ܩܘܪܨܐ، ܐܘ ܩܘܪܨܐ ܐܝܡܢ ܕܦܬܠܐ ܝܢܐ، ܗܘܠ ܗܝܒܝ ܠܢ R ܘܗܪ ܗܕܟ VT ܘ omega، omega ܝܠܗ VT ܥܠ R، ܒܣ ܐܚܢܝ ܦܠܛܐ ܠܢ 31. ܐܝܐ ܫܪܪܬܐ ܓܝ مباشرة ܝܠܗ. ܐܝܐ ܒܣ revolution ܐܟܐ ܐܝܬܠܝ، ܐܘ revolution ܒܕܠܚ ܠܗ ܠradian، ܬܘܕܚ ܠܗ ܒܘܬ ܬܪܝ ܦܐ ܝܢ ܒܘܬ 6.28. ܗܪ ܗܕܟ ܒܬ ܐܬܚ ܠܐܓܝܠܘܬܐ ܡܓܝܫܢܬܐ AT. ܐܓܝܠܘܬܐ ܡܓܝܫܢܬܐ ܝܠܗ ܐܓܝܠܘܬܐ ܚܛܝܬܐ ܥܕܢܝܬܐ ܠܓܘܫܡܐ ܒܨܘܒܐ ܡܓܝܫܢܐ ܠܙܘܥܐ ܚܘܕܪܢܝܐ ܕܓܘܫܡܐ، ܘܚܕܝܘܬܗ ܝܠܗ ܡܬܪ ܥܠ second ܡܪܒܥܐ. ܘܐܝܐ ܐܓܝܠܘܬܐ AT ܝܠܗ R alpha، ܝܢ ܐܟܐ ܐܢ ܦܠܛܚ alpha، alpha ܦܝܫܐ AT ܥܠ R، alpha ܦܝܫܐ AT ܥܠ R. ܡܨܚ ܥܒܕܚ ܠܗ إثبات، ܡܘܐܚ قانون، ܗܪ رأساً ܐܝܬܠܢ AT ܝܠܗ delta V ܥܠ delta t. ܡܨܚ ܥܒܕܚ ܠܗ إثبات، delta V ܝܠܗ ܐܟܐ ܐܝܬܠܢ VT، VT ܝܠܗ R ܒܘܬ omega، delta V ܝܠܗ R delta omega، ܥܒܕܚ ܠܗ ܦܠܚ delta t، ܦܐ ܐܝܐ delta V ܥܠ delta t ܦܝܫܐ AT، ܘܐܟܐ ܐܝܬܠܢ delta omega ܥܠ delta t ܝܠܗ ܡܐ ܡܢܕܝ؟ ܝܠܗ alpha. ܐܝܬܠܢ ܫܪܪܬܐ ܘܛܘܦܣܐ، ܓܘ ܕܐܗܐ ܛܘܦܣܐ مباشر ܝܠܗ ܐܦ ܗܘܠ ܗܝܒܝ ܠܢ alpha ܘAT ܗܘܠ ܗܝܒܝ ܠܢ، ܒܐܡܪܐ R R ܝܠܗ AT ܥܠ alpha. R ܝܠܗ ܐܦ ܐܟܐ، ܐܦ ܗܘ ܗܪ مباشر ܝܠܗ. ܗܕܝܐ ܒܣ ܐܝܬܠܝ ܐܘ سؤال، ܗܘܠ ܒܐܡܪܐ ܓܘ ܬܢܝܬܐ ܕܣܗܡܐ، ܗܘܠ ܒܐܡܪܐ ܐܢ ܗܘܝܐ ܐܓܝܠܘܬܐ ܡܓܝܫܢܬܐ ܠܓܘܫܡܐ، ܚܙܝ ܐܟܐ، ܣܝܘܡܐ 10 ܡܬܪ ܥܠ second ܡܪܒܥܐ. ܡܐ ܝܠܗ ܡܥܢܝܐ ܣܝܘܡܐ؟ ܐܢ ܗܘܝܐ ܐܓܝܠܘܬܐ ܣܝܘܡܬܐ ܡܥܢܝܐ ܕܝܗ ܣܪܗܘܬܐ، ܐܢ ܗܘܝܐ ܣܪܗܘܬܐ ܡܥܢܝܐ ܕܝܗ V final ܘomega final ܝܠܗ ܒܘܫ ܓܘܪܐ ܡܢ initial، ܡܥܢܝܐ ܕܝܗ ܣܘܪܗܒܐ ܡܐ ܒܬܪ ܐܠܕܝ، ܣܘܪܗܒܐ ܝܠܗ ܒܙܝܕܐ، ܣܘܪܗܒܐ ܐܟܐ ܝܠܗ ܒܙܝܕܐ. ܐܝܬܠܢ ܙܘܥܐ ܚܘܕܪܢܝܐ ܡܛܟܣܐ. ܙܘܥܐ ܚܘܕܪܢܝܐ ܡܛܟܣܐ ܝܠܗ، ܩܕܡܝܐ ܡܐ ܝܠܗ ܙܘܥܐ ܚܘܕܪܢܝܐ؟ مثلاً ܐܝܐ ܬܢܒܠ ܗܕܝܐ ܙܘܥܐ ܕܝܗ ܝܠܗ ܙܘܥܐ ܚܘܕܪܢܝܐ، إلكترون ܚܕܪ ܓܪܘܡܐ ܙܘܥܐ ܕܝܗ ܝܠܗ ܙܘܥܐ ܚܘܕܪܢܝܐ، ܐܪܥܐ ܚܕܪ ܫܡܫܐ ܙܘܥܐ ܕܝܗ ܝܠܗ ܚܘܕܪܢܝܐ. ܙܘܥܐ ܕܓܘܫܡܐ ܥܠ ܡܙܠܐ ܚܘܕܪܢܝܐ، ܦܠܓܐ ܕܩܛܪܐ ܣܬܝܬܐ. ܐܘܐ ܝܐܡܪܚ ܠܡܐ ܡܢܕܝ؟ ܙܘܥܐ ܚܘܕܪܢܝܐ. ܕܐܟܝ ܛܪܨ ܙܘܥܐ ܚܘܕܪܢܝܐ ܡܛܟܣܐ؟ ܐܝܡܢ ܦܝܫܐ ܐܡܪܚ ܐܘ ܙܘܥܐ ܚܘܕܪܢܝܐ ܡܛܟܣܐ ܝܠܗ؟ ܐܝܡܢ ܕܗܘܝܐ ܟܡܝܘܬܐ ܕܐܓܝܠܘܬܐ ܣܬܝܬܐ ܘܥܡܘܕܝܬܐ ܥܠ ܣܘܪܗܒܐ ܡܓܝܫܢܐ. ܐܢ ܟܡܝܘܬܐ ܕܐܓܝܠܘܬܐ ܗܘܝܐ ܣܬܝܬܐ. ܗܕܝܐ ܒܬ ܐܬܚ ܐܚܢܝ ܐܝܬܠܢ ܐܓܝܠܘܬܐ ܩܢܛܪܘܢܝܬܐ. ܡܐ ܝܠܗ ܐܓܝܠܘܬܐ ܩܢܛܪܘܢܝܬܐ؟ AC. ܐܓܝܠܘܬܐ ܩܢܛܪܘܢܝܬܐ، ܚܘܪ ܐܟܐ، ܐܓܝܠܘܬܐ ܩܢܛܪܘܢܝܬܐ ܗܕܝܐ ܐܟܐ ܐܝܬܠܢܝ ܒܨܘܒܐ ܕܩܢܛܪܘܢ ܐܟܝܠܘܬܐ، ܝܡܪܚ ܠܗ ܐܟܝܠܘܬܐ، ܩܢܛܪܘܢ ܐܝܡܢ ܕܚܕ ܓܘܫܡܐ ܗܘ، ܙܘܥܐ ܕܝܗ ܒܘ ܦܨܠܐ ܒܘ ܬܗܪܐ، ܐܢ ܐܟܐ ܝܠܗ ܨܘܒܐ ܕAT ܘVT، ܐܢ ܟܡܝܘܬܐ ܕܣܘܪܗܒܐ ܗܘܝܐ ܣܬܬܐ، AT ܝܠܗ 0، ܘܐܢ ܠܐ ܗܘܝܐ ܣܬܬܐ ܒܬ ܗܘܐ ܠܢ AT. ܘAT ܘVT ܝܠܗ ܥܡܘܕܝܐ ܐܟܐ ܥܠ ܡܡܕܝ؟ ܥܠ AC. ܝܥܢܝ ܥܠ AC ܐܟܐ ܒܬ ܬܪܨܐ ܠܝ AC، AC ܩܐ ܐܝܟܐ ܝܠܗ؟ ܩܐ ܨܘܒܐ ܕܩܢܛܪܘܢ ܝܠܗ. ܒܣܒܒ ܬܪܨܬܐ ܕܝܗ ܝܠܗ ܣܒܒ ܨܘܒܐ ܕܣܘܪܗܒܐ ܚܙܝ ܐܟܐ، VT ܨܘܒܐ ܕܝܗ ܐܡܝܢܐܝܬ ܝܠܗ ܫܚܠܘܦܐ. ܐܡܝܢܐܝܬ ܝܠܗ ܫܚܠܘܦܐ، ܚܕ ܒܝܢܗ ܗܘܠ ܒشرق، ܚܕ ܒܝܢܗ ܗܘܠ ܒغرب، ܚܕ ܒܝܢܗ ܗܘܠ ܒشمال، ܚܕ ܒܝܢܗ ܗܘܠ ܒجنوب. ܡܥܢܝܐ ܕܝܗ، ܣܒܒ ܬܪܨܬܐ ܕܝܗ ܝܠܗ ܣܒܒ ܕܫܘܚܠܦܐ ܕܣܘܪܗܒܐ، ܨܘܒܐ ܕܣܘܪܗܒܐ. ܐܓܝܠܘܬܐ ܩܢܛܪܘܢܝܬܐ ܝܠܗ ܡܨܥܐ ܙܒܢܝܐ ܠܫܘܚܠܦܐ ܕܨܘܒܐ ܕܣܘܪܗܒܐ ܕܓܘܫܡܐ ܐܝܡܢ ܕܙܝܥ ܥܠ ܡܙܠܐ ܚܘܕܪܢܝܐ، ܘܨܘܒܐ ܟܠܗ ܥܕܢܐ ܝܠܗ ܒܨܘܒܐ ܕܩܢܛܪܘܢ، ܘܚܕܝܬܗ ܝܠܗ ܡܬܪ ܥܠ ܣܟܢ ܡܪܒܥܐ. ܐܗܐ ܐܓܝܠܘܬܐ AC ܝܠܗ، ܐܦܢ ܠܐ ܦܬܚܐ ܩܢܘܢ ܝܠܗ ܒܬܠܬܐ ܬܗܪ̈ܐ، ܒܬܠܬܐ ܫܟܠ̈ܐ. AC ܝܠܗ VT ܡܪܒܥܬܐ ܥܠ R، AC ܝܠܗ R ܐܘܡܝܓܐ ܡܪܒܥܬܐ، ܘܗܪ ܗܕܟ AC ܝܠܗ VT ܐܘܡܝܓܐ. ܐܢܐ ܒܣ ܫܚܠܘܦܐ ܝܠܗ، VT ܝܠܗ R ܐܘܡܝܓܐ. ܒܣ ܗܘܚ ܡܬܒܐ ܐܝܐ ܫܘܦܐ ܕܝܗ ܩܕ ܝܕܥܚ ܠܗ. ܒܝܢ ܡܢܘܟ ܐܘ ܐܢܐ ܩܢܘܢ ܠܐ ܦܬܝ. ܐܕܝܐ ܐܢ ܐܕܟܢܝ ܐܟܐ ܦܬ ܕܒܚܐ ܩܢܘܢ، ܥܠ ܡܐ ܬܟܠܐ AC ܐܓܝܠܘܬܐ؟ ܬܟܠܐ ܥܠ VT ܡܪܒܥܬܐ، ܘܗܪ ܗܕܟ ܬܟܠܐ ܥܠ R، ܝܢ ܐܡܪܚ ܪܚܩܘܬܐ، ܪܚܩܘܬܐ ܕܓܘܫܡܐ ܡܢ ܩܢܛܪܘܢ، ܪܚܩܘܬܐ ܡܢ ܩܢܛܪܘܢ. ܐܢܐ ملاحظات مهمة ܝܠܗ. AT ܟܐ ܬܪܨܐ ܒܣܒܒ ܫܘܚܠܦܐ ܕܟܡܝܘܬܐ ܕܣܘܪܗܒܐ. ܗܡ AC ܟܐ ܬܪܨܐ ܒܣܒܒ ܕܫܘܚܠܦܐ ܕܨܘܒܐ ܕܣܘܪܗܒܐ. ܙܘܝܬܐ ܐܡܪܢ ܒܝܢ AC ܘحتى FC ܒܣ ܢܫܩܠܚ ܠܗ، ܘVT ܘAT ܝܠܗ 90 ܕܪܓܐ، ܝܥܢܝ ܝܠܗ ܥܡܘܕܝܐ، ܝܠܗ ܥܡܘܕܝܐ. ܐܝܬܠܢ ܐܘ سؤال ܒܐܡܪܐ، ܐܢ ܡܙܝܥܐ ܪܕܝܬܐ ܥܠ ܡܙܠܐ ܚܘܕܪܢܝܐ ܒܣܘܪܗܒܐ ܟܡܝܘܬܐ ܗܘܝܐ ܣܬܬܐ، ܟܐ ܗܘܝܐ ܗܘܐ ܠܗ ܐܓܝܠܘܬܐ؟ ܗܐ، ܟܐ ܗܘܝܐ ܗܘܐ ܠܗ ܐܓܝܠܘܬܐ، ܟܕ ܝܠܗ ܐܓܝܠܘܬܐ ܩܢܛܪܘܢܝܐ ܣܒܒ ܨܘܒܐ ܟܐ ܡܫܚܠܦ. ܣܒܒ ܨܘܒܐ ܐܡܝܢܐܝܬ ܟܐ ܡܫܚܠܦ. ܗܘܠ ܗܝܘܠܝ ܐܢ ܗܘܠ ܒܐܡܪܐ ܐܟܐ سؤال ܬܢܝܬ ܦܣܘܩܐ ܗܘܠ ܒܐܡܪܐ ܐܢ ܐܘ ܐܡܪܚܢܝ ܐܘ ܨܚܚܐ، ܐܡܪܚܢܝ ܣܘܪܗܒܐ ܣܬܝܬܐ ܐܝܬܠܢܝ 145 ܟܝܠܘܡܬܪ ܥܠ ܣܟܢ. ܐܘܐ ܕܘܙ ܝܠܗ؟ ܠܐ، ܐܘܐ ܠܐ ܝܠܗ ܕܘܙ، ܠܐ ܗܘܝܐ ܐܡܪܚ ܣܘܪܗܒܐ ܣܬܝܬܐ، ܘܐܝܢܐ ܓܪܓ ܐܡܪܚܢܝ ܟܘܝܠܐ، ܝܥܢܝ ܟܡܝܘܬܐ ܕܣܘܪܗܒܐ ܝܠܗ ܣܬܝܬܐ. ܟܡܝܘܬܐ ܕܣܘܪܗܒܐ، ܕܒܘܫ ܕܘܙ ܐܡܪܚ ܟܡܝܘܬܐ ܕܣܘܪܗܒܐ. ܐܟܐ ܗܘ سؤال ܒܐܡܪܐ ܐܪܐ، سؤال 13، ܐܪܐ ܒܡܨܝܬܐ ܕܪܕܝܬܐ ܕܪܚܫܐ ܥܠ ܡܙܠܐ ܚܘܕܪܢܝܐ ܟܕ ܗܘܐ ܠܗ ܐܓܝܠܘܬܐ ܡܓܝܫܢܬܐ ܘܠܐ ܗܘܐ ܠܗ ܐܓܝܠܘܬܐ ܩܢܛܪܘܢܝܬܐ. ܠܐ، ܣܒܒ ܠܐ ܗܘܝܐ، ܐܢ ܗܘܐ ܠܢ ܙܘܥܐ ܚܘܕܪܢܝܐ ܓܪܓ ܗܘܐ ܠܢ ܐܓܝܠܘܬܐ ܩܢܛܪܘܢܝܬܐ. ܠܐ ܗܘܝܐ، ܠܐ ܒܪܝܐ، ܓܪܓ ܟܠ ܥܕܢܐ ܐܝܡܢ ܕܗܘܐ ܠܢ ܙܘܥܐ ܚܘܕܪܢܝܐ ܡܐ ܐܝܬܠܢ؟ ܐܝܬܠܢ AC، ܐܝܬܠܢ ܐܓܝܠܘܬܐ ܩܢܛܪܘܢܝܬܐ. ܘܠܐ ܗܘܝܐ ܐܟܐ، ܒܐܝ حالة ܓܪܓ ܗܘܐ ܠܢ ܐܓܝܠܘܬܐ ܩܢܛܪܘܢܝܬܐ. ܗܕܝܐ ܐܝܬܠܢ ܓܘ سؤال، ܐܘ سؤال ܗܘܠ ܒܐܡܪܐ ܡܐ ܝܠܗ ܐܓܝܠܘܬܐ ܩܢܛܪܘܢܝܬܐ، ܐܢܐ تعريفات ܕܝܗ ܐܓܝܠܘܬܐ ܩܢܛܪܘܢܝܬܐ ܘܗܪ ܗܕܟ ܐܓܝܠܘܬܐ ܙܘܝܬܢܝܬܐ. ܐܝܬܠܢ ܛܘܦܣܐ ܪܫ ܐܓܝܠܘܬܐ ܩܢܛܪܘܢܝܬܐ، ܓܘ ܕܐܗܐ ܛܘܦܣܐ مثلا ܝܠܗ ܝܗܒܠܢ ܚܕ ܪܕܝܬܐ، ܘܝܠܗ ܝܗܒܠܢ R، ܘܗܪ ܗܕܟ ܗܘܠ ܝܗܒܠܢ AC. أكيد ܡܐ ܒܛܠܒ ܡܢܢ؟ ܗܘܠ ܐܡܝܪܢ ܦܠܛ ܠܝ VT. فܐܚܢܝ ܐܝܬܠܢ قانون AC ܝܠܗ VT مربع على R، معناه ܕܝܗ VT ܦܝܫܐ ܡܐ؟ R AC. ܒܣ ܐܝ VT ܡܪܒܥܬܐ ܝܠܗ ܒܫܩܠܚ ܩܪܬ ܬܪܘܝ ܓܒܢ̈ܐ ܘܡܥܘܕܚ ܫܘܦܐ ܕܝܗ. ܗܪ ܗܕܟ ܫܪܪܬܐ مباشرة ܝܠܗ ܡܚܠܛܬܐ ܕܝܢ R، ܐܝܬܠܢ قانون ܝܐܡܪܢ AC ܝܠܗ R ܐܘܡܝܓܐ، AC ܝܠܗ R ܐܘܡܝܓܐ ܡܪܒܥܬܐ. فR ܝܠܗ مجهول، R ܦܝܫܐ AC ܥܠ ܐܘܡܝܓܐ ܡܪܒܥܬܐ. ܐܢܐ ܓܝ مباشرة ܝܠܗ ܟܬܢܝܬܐ ܕܣܗܡܐ ܫܪܝܬܘ ܠܗ. ܗܕܝܐ ܐܝܬܠܢ ܙܩܝܦܘܬܐ ܕܐܓܝܠܘܬܐ ܡܓܝܫܢܬܐ ܘܐܓܝܠܘܬܐ ܩܢܛܪܘܢܝܬܐ. ܚܘܪ ܓܘ ܕܐܗܐ ܪܘܫܡܐ، ܗܕܝܐ ܐܝܬܠܝ ܐܟܐ ܐܓܝܠܘܬܐ ܡܓܝܫܢܬܐ. ܚܘܪ ܐܟܐ ܐܝܬܠܢ ܐܓܝܠܘܬܐ ܡܓܝܫܢܬܐ ܘܗܪ ܗܕܟ ܐܝܬܠܝ ܐܝ ܐܓܝܠܘܬܐ ܩܢܛܪܘܢܝܬܐ. ܗܕܝܐ ܐܝܐ ܦܝܫܐ A total، ܐܝ ܙܘܝܬܐ ܝܠܗ ثيتا، بين A total وبين AT. ܐܢܐ ܙܘܝܬܐ ܝܠܗ بين A total وبين AT. طبعا ܩܕ ܡܦܠܛܚ ܠܗ A total ܐܟܐ، ܡܛܒܩܚ مبرهنة ܕفيثاغورس ܗܕܝܐ ܐܟܐ، AT ܝܠܗ، ܘܐܝܐ ܦܝܫܐ مقابل AC، ܦܝܫܐ ܡܐ ܡܢܕܝ، ܐܟܐ مقابل ܕܝܗ ܐܝܐ ܝܠܗ AC. ܝܥܢܝ ܡܨܚ ܡܛܒܩܚ مبرهنة ܕفيثاغورس. ܝܥܢܝ ܐܘ ܡܝܕܚ ܠܐܟܐ ܐܫܝ ܦܪܩܘܕܐ ܠܕܐܢ. مبرهنة ܕفيثاغورس ܡܐ ܝܐܡܪܐ، ܩܐ ܚܕ مثلث ܬܪܝ زاوية ܕܝܗ 90 درجة، ܬܐܡܪܚ A total ܡܪܒܥܬܐ ܝܠܗ AC ܡܪܒܥܬܐ ܝܬܝܪ AT ܡܪܒܥܬܐ. ܫܩܠܚ ܠܗ، ܐܘ مبرهنة ܕفيثاغورس ܝܠܗ. ܦܐ ܐܕܝܐ ܒܬ ܐܬܚ ܢܝ، مثلا ܗܘܐ ܠܢ ܟܡܐ ܬܐܘ مجهول، ܠܘ ܒܫܩܠܚ ܢܝ ܥܩܪܐ ܬܪܘܝ ܓܒܢ̈ܐ ܘܦܠܛܚ ܠܗ. ܐܕܝܐ ܐܝܬܠܢ ܨܘܒܐ ܐܝܐ ثيتا ܝܠܗ، ܨܘܒܐ ܝܠܗ tan theta، ܘثيتا ܝܠܗ tan inverse، ܐܟܐ tan inverse، tan inverse ܝܠܗ ثيتا مقابل على المجاور، مقابل ܡܐ ܝܠܗ AC. ܐܟܐ AC ܥܠ ܡܐ؟ ܥܠ AT. AC ܥܠ AT. ܐܓܝܠܘܬܐ ܡܓܝܫܢܬܐ، ܐܡܪܢ ܐܝ ܦܠܛܐ ܡܢ ܫܘܚܠܦܐ ܕܟܡܝܘܬܐ ܕܣܘܪܗܒܐ، ܗܡ ܩܢܛܪܘܢܝܬܐ ܐܝ ܦܠܛܐ ܡܢ ܫܘܚܠܦܐ ܕܨܘܒܐ ܕܣܘܪܗܒܐ. ܐܝܬܠܢ ܡܣܒܒܢ̈ܐ ܕܙܘܥܐ ܚܘܕܪܢܝܐ، ܡܣܒܒܢ̈ܐ ܕܙܘܥܐ ܚܘܕܪܢܝܐ. ܝܥܢܝ ܗܘ ܠܡܝܪܘ ܟܬܒܐ ܕܘܪܬܢܝܐ. طبعا ܐܝܬܠܢܝ ܚܝܠܐ، ܐܢܐ ܬܠܬܐ فقرات ܝܠܗܝ. ܚܝܠܐ ܕܦܝܫܐ ܣܒܒ ܕܙܘܥܐ ܚܘܕܪܢܝܐ ܝܠܗ ܚܝܠܐ ܩܢܛܪܘܢܝܐ ܐܡܪܚ ܠܗ. ܦܐ ܩܕܡܝܐ ܒܬ ܐܬܚ ܚܝܠܐ ܫܪܪ ܙܘܥܐ ܚܘܕܪܢܝܐ، ܘܐܚܪܝܐ ܐܝܬܠܢܝ ܒܫܩܠܚ ܙܘܥܐ ܬܠܬܢܝܐ ܠܓܘܫܡܐ ܘܩܢܘܢܐ ܕܢܝܘܬܢ ܠܢܬܘܦܘܬܐ ܓܘܢܝܐ. ܐܕܝܐ ܒܬ ܐܬܚ ܠܚܝܠܐ ܩܢܛܪܘܢܝܐ FC، ܡܐ ܝܠܗ FC؟ ܚܘܪܟ، ܐܢ ܗܘܐ ܠܝ ܚܕ ܓܘܫܡܐ ܐܝܡܢ ܕܦܬܐ ܝܠܗ ܝܢܐ، طبعا ܐܬܪ، ܒܣܒܒ ܕܝܗ ܝܠܗ ܚܕ ܚܝܠܐ، ܐܘ ܚܝܠܐ ܝܐܡܪܚ ܠܗ ܝܠܗ ܚܝܠܐ ܩܢܛܪܘܢܝܐ، ܘܟܠ ܥܕܢܐ ܝܠܗ ܒܨܘܒܐ ܕܩܢܛܪܘܢ ܘܝܠܗ عمودية ܥܠ VT ܘܗܪ ܗܕܟ ܥܠ AT. ܩܐ ܒܘܬ ܗܕܟ ܒܬ ܐܡܪܚ ܚܝܠܐ ܩܢܛܪܘܢܝܐ ܝܠܗ ܦܘܠܛܐ ܕܚܝܠܐ ܡܥܒܕܢܐ ܥܠ ܓܘܫܡܐ ܕܙܝܥ ܥܠ ܡܙܠܐ ܚܘܕܪܢܝܐ، ܘܗܘ ܡܨܘܒ ܟܠ ܥܕܢܐ ܒܨܘܒܐ ܕܩܢܛܪܘܢ ܕܡܙܠܐ. ܘܝܠܗ ܙܩܝܦܐ، ܝܥܢܝ عمودية ܥܠ ܨܘܒܐ ܕVT ܘAT، ܘܚܕܝܘܬܗ ܝܠܗ ܢܝܘܬܢ. FC ܝܠܗ، ܡܘܩܢ FC ܝܠܗ MAC، ܗܪ ܗܕܟ ܐܝܬܠܗ FC ܡܨܚ ܫܘܦ ܕܐܝܐ AC ܡܬܒܚ VT ܡܪܒܥܬܐ ܥܠ R، ܐܘ ܡܨܚ ܐܡܪܚ ܢܝ R omega ܡܪܒܥܬܐ. ܚܝܠܐ ܩܢܛܪܘܢܝܐ ܝܠܗ ܚܝܠܐ ܕܫܪܪ ܙܘܥܐ ܚܘܕܪܢܝܐ، ܘܐܝܬܟܠ ܥܠ R ܘM ܘܗܪ ܗܕܟ VT ܡܪܒܥܬܐ. ܡܐ ܝܠܗ ܨܦܝܘܬܐ ܕܚܝܠܐ ܩܢܛܪܘܢܝܐ؟ ܩܕ ܫܒܩ ܠܓܘܫܡܐ ܥܠ ܡܙܠܐ ܚܘܕܪܢܝܐ، ܩܕ ܫܒܩ ܠܓܘܫܡܐ ܥܠ ܡܙܠܐ ܚܘܕܪܢܝܐ. ܡܐ ܒܪܐ ܐܢ ܠܐ ܗܘܐ ܠܝ ܐܗܐ ܚܝܠܐ ܩܢܛܪܘܢܝܐ؟ ܫܚܠܦ ܐܢ ܠܐ ܦܝܫܐ، ܡܫܚܠܦ ܝܢܐ ܡܙܠܐ ܕܓܘܫܡܐ ܡܢ ܡܙܠܐ ܚܘܕܪܢܝܐ ܥܠ ܡܙܠܐ ܚܛܝܐ، ܥܠ ܡܙܠܐ ܚܛܝܐ. ܐܝܬܠܢ ܐܘ سؤال واضح ܠܡܪܐ، ܡܐ ܒܓܕܫ ܐܢ ܠܐ ܦܝܫܐ ܡܥܒܕܢܘܬܐ ܕܚܝܠܐ ܩܢܛܪܘܢܝܐ؟ ܗܕܝܐ ܚܘܪܟ، ܐܢ ܠܐ ܦܝܫܐ ܡܥܒܕܢܘܬܐ ܕܚܝܠܐ ܩܢܛܪܘܢܝܐ، ܐܘ ܓܘܫܡܐ ܝܗܘܐ ܥܠ ܚܕ ܚܘܕܪܐ ܡܙܝܘܥܐ، ܡܫܚܠܦ ܝܢܐ ܡܙܠܐ ܕܝܗ ܡܢ ܡܙܠܐ ܚܘܕܪܢܝܐ ܒܡܙܠܐ، ܦܝܫܐ ܡܙܠܐ ܚܛܝܐ، ܘܒܨܘܒܐ ܕܡܐ ܡܢܕܝ ܒܬ ܐܙܠ ܠܝ؟ ܒܨܘܒܐ ܕܡܓܝܫܢ̈ܐ ܕܣܘܪܗܒܐ، ܠܦܘܬ ܩܢܘܢܐ ܩܕܡܝܐ ܕܢܝܘܬܢ ܓܘ ܐܡܝܢܘܬܐ، ܝܥܢܝ ܐܡܪܚ ܠܗ ܒܘܨܪܐ ܝܬܝܐ. ܝܥܢܝ ܗܪ ܒܬ ܗܘܐ ܒܪܚܫܐ ܗܘ ܡܙܝܥ ܝܢܐ، ܒܣ ܨܘܒܐ ܕܝܗ ܡܫܚܠܦ ܡܢ ܚܘܕܪܢܝܐ ܦܝܫܐ ܨܘܒܐ ܚܛܝܐ، ܨܘܒܐ ܚܛܝܐ. ܗܪ ܐܦ ܚܕ ܐܘ ܡܥܢܝܐ، ܗܪ ܐܘ ܒܗܘܐ ܠܢ ܒܐܡܪܐ، ܐܪܐ ܠܡܐ ܘܠܐ ܓܪܓ ܕܗܘܐ ܚܝܠܐ ܩܢܛܪܘܢܝܐ ܓܘ ܙܘܥܐ ܚܘܕܪܢܝܐ، ܐܟܐ ܩܡܘ ܓܪܓ ܗܘܐ ܠܢ ܚܝܠܐ ܩܢܛܪܘܢܝܐ؟ ܩܐ ܫܒܩ ܠܓܘܫܡܐ ܥܠ ܡܙܠܐ ܚܘܕܪܢܝܐ، ܣܒܒ ܐܡܪܢ ܐܢ ܠܐ ܦܝܫܐ ܚܝܠܐ ܩܢܛܪܘܢܝܐ ܒܫܚܠܦ ܙܘܥܐ ܥܠ ܡܙܠܐ، ܒܫܚܠܦ ܙܘܥܐ ܕܓܘܫܡܐ ܡܢ ܡܙܠܐ ܚܘܕܪܢܝܐ ܥܠ ܡܙܠܐ ܚܛܝܐ، ܘܒܐܙܠ ܠܝ ܒܨܘܒܐ ܕܡܓܝܫܢܐ ܒܚܛܐ ܬܪܝܨܐ، ܘܗܪ ܗܕܟ ܠܦܘܬ ܩܢܘܢܐ ܩܕܡܝܐ ܕܢܝܘܬܢ ܓܘ ܐܡܝܢܘܬܐ. ܚܝܠܐ ܩܢܛܪܘܢܝܐ ܝܠܗ ܣܒܒ ܩܐ ܬܪܨܬܐ ܕAC، ܣܒܒ ܐܡܝܢܐܝܬ ܨܘܒܐ ܐܝ ܫܚܠܦ ܠܗ. ܐܢܐ ملاحظات، ܡܐ ܝܠܗ ܐܣܘܪܐ ܒܝܢ FC ܘAC ܘVT؟ FC ܝܠܗ عمودية ܥܠ VT ܘܗܪ ܗܕܟ ܥܠ ܗܪ ܗܕܟ AC ܝܠܗ ܥܡܘܕܝܐ ܥܠ BD ܘ XC، ܘ AC ܝܠܗ ܒܚܕ ܨܘܒܐ، ܝܠܗ ܒܚܕ ܨܘܒܐ. ثيتا ܒܝܢ FC ܘ BD ܘ AD ܝܠܗ ܒܝܢ ܕܐܢܐ، ܘثيتا ܒܝܢ ܕܐܢܐ ܝܠܗ 90 ܕܪܓܐ. AC ܘ BD ܘ AD، ܝܥܢܝ FC ܘ BD ܘ AD ܝܠܗ ܟܡܐ؟ ܝܠܗ ܙܩܝܦܐ، ܝܠܗ 90 ܕܪܓܐ. FC ܘ AC ܝܠܗ ܟܠܝܗܝ ܕܐܢܐ ܒܨܘܒܐ ܕܩܢܛܪܘܢ ܘܝܠܗ ܥܡܘܕܝܐ ܥܠ BD ܘ AD. ܐܝܬܠܢ ܚܝܠܐ ܩܢܛܪܘܢܝܐ ܘܙܘܥܐ ܚܘܕܪܢܝܐ. ܐܕܝܐ ܚܘܪ ܐܟܐ ܕܗܘ مثال ܗܘܐ ܠܝ ܚܕ ܓܕܘ ܐܣܝܪܐ ܚܕ كتلة ܗܘܝܐ ܐܣܝܪܬܐ ܐܒ ܕܝܗ. ܐܕܝܐ ܐܟܐ ܐܝܡܢ ܕܐܙܠ ܒܬܠܐ، ܐܢ ܐܟܐ ܓܕܘ ܢܘܩܙܐ ܠܐ ܦܝܫܐ، ܓܘ ܐܝ ܐܟܐ ܒܬ ܐܡܪܚ ܠܗ A، ܐܟܐ B، ܐܢ ܐܟܐ ܠܐ ܦܝܫܐ ܓܕܘ ܪܫܡܐ ܐܟܐ ܕA، ܐܢ ܠܐ ܦܝܫܐ ܚܝܠܐ ܩܢܛܪܘܢܝܐ، ܡܫܚܠܦܐ ܝܢܐ ܙܘܥܐ ܕܝܗ ܡܢ ܙܘܥܐ ܚܘܕܪܢܝܐ، ܡܠܐ ܗܘܐ ܚܘܕܪܐ، ܡܢ ܙܘܥܐ ܚܘܕܪܢܝܐ ܦܝܫܐ ܙܘܥܐ ܚܛܝܐ. ܦܐ ܐܟܐ ܒܩܛܥ ܘܒܬ ܐܙܠ ܠܝ ܒܨܘܒܐ ܕܡܐ، ܒܨܘܒܐ ܕܡܓܝܫܢ̈ܐ ܕܣܘܪܗܒܐ ܩܐ ܥܠܝܠ، ܘܚܪܝܐ ܡܢܕܪܫ ܒܕܪܐ ܒܨܠܐ، ܐܝ ܐܡܪܚ ܠܗ سقوط الحر، ܕܣܩ ܚܕܐ فترة ܘܚܪܝܐ ܒܣܒܒ ܢܬܘܦܘܬܐ ܕܐܪܥܐ ܒܨܠܐ ܠܐܪܥܐ. ܓܘ ܒܝܬ ܐܢ ܐܟܐ ܩܛܥ، ܐܢ ܓܕܘ ܫܘܦܐ، ܓܘ B، ܐܢ ܓܕܘ ܫܘܦܐ ܩܛܥ ܠܝ، ܓܕܘ ܫܘܦܐ ܒܘܫ ܪܘܡܢܐ، ܐܦ ܐܟܐ ܗܪ ܒܨܠܐ ܠܐܪܥܐ، ܒܣ ܫܩܠ ܠܝ ܡܙܠܐ ܕܩܛܥܐ ܠܩܘܠܝܐ. ܡܫܚܠܦܐ ܝܢܐ، ܫܚܠܦ ܙܘܥܐ ܕܝܗ ܡܢ ܚܘܕܪܢܝܐ، ܦܝܫ ܚܪܝܐ، ܩܕܡܝܐ ܦܝܫ ܒܫܟܠ ܩܛܥܐ ܠܩܘܠܝܐ ܘܚܪܝܐ ܒܨܠܐ ܠܐܪܥܐ. ܐܝܬܠܢ ܓܘ ܬܢܝܬܐ ܕܣܗܡܐ، ܐܘ سؤال موضحܢ ܝܠܗ ܚܘܠ ܒܐܡܪܐ ܐܟܐ ܐܝܬܠܢ ܐܝܐ ܐܝܬܠܢ ܚܕ قطار مدينة ألعاب ܝܠܗ ܡܪܐ ܕܝܠܘܕܐ. ܐܝܬܠܢ ܚܕܟܡܐ ܐܢܐ ܡܪܟܒܝܬܐ ܝܠܗ ܪܫܐ ܕܝܗ مركبة ܒܓܕ. ܙܐ ܐܟܐ ܚܘܠ ܒܐܡܪܐ ܓܕܘ ܢܘܩܙܐ ܒܘܫ ܥܠܝܐ ܐܝܡܢ ܦܝܫܐ، طبعا ܐܘ ܐܢܐ ܐܢܫ̈ܐ ܕܝܠܗ ܓܘ ܕܝܗ ܦܝܫܐ ܪܫܐ ܚܛܝܐ ܘܐܢܝ ܦܝܫܐ ܩܐ ܠܬܚܬ ܪܫܐ ܩܠܒܝ ܒܬ ܗܘܝ ܩܠܝܒܐ. ܦܐ ܗܘܠ ܒܐܡܪܐ ܐܟܐ، ܡܐ ܝܠܗ ܡܣܒܒܢܐ ܕܚܝܠܐ ܩܢܛܪܘܢܝܐ، ܘܡܢ ܡܪܐ ܘܨܘܒܐ ܕܝܗ ܩܐ ܐܝܟܐ ܝܠܗ ܚܘܪ ܐܟܐ. ܐܝܡܢ ܕܗܘܝ ܓܕܘ ܫܘܦܐ ܒܘܫ ܪܘܡܢܐ، طبعا ܐܟܐ ܡܐ ܒܬ ܗܘܐ ܠܢ، ܐܟܐ ܒܬ ܗܘܐ ܠܝ ܚܕ ܚܝܠܐ ܩܐ ܠܬܚܬ، ܟܕ ܝܠܗ ܚܝܠܐ ܕܢܬܘܦܘܬܐ، ܘܗܪ ܗܕܟ ܚܝܠܐ ܕܝܡܪܚ ܠܗ FN، ܚܝܠܐ ܕرد الفعل، ܬܪܘܝܗܝ ܝܠܗ ܩܐ ܠܬܚܬ، ܦܐ ܐܢܐ ܦܝܫܝ سبب ܩܐ ܬܪܨܬܐ ܕܡܐ؟ FC، ܘFC ܦܝܫܝ يساوي FN ܝܬܝܪ FG. معنى ܕܝܗ، ܘܒܐܝܡܐ ܨܘܒܐ ܒܬ ܐܙܠܝ ܠܗ؟ ܒܨܘܒܐ ܕܩܢܛܪܘܢ. معنى ܕܝܗ، سبب ܕܝܗ ܝܠܗ ܚܝܠܐ ܕܢܬܘܦܘܬܐ ܕܐܪܥܐ، ܘܗܪ ܗܕܟ ܐܝܬܠܢ ܚܝܠܐ ܕܗܘܦܟ ܩܘܕܐ، ܝܥܢܝ ܝܡܪܚ ܠܗ قوة رد الفعل، ܟܕ ܝܠܗ FN. ܟܕ ܐܟܐ ܝܘܚ ܒܐܡܪܐ ܠܗ ܡܙܠܐ، ܝܠܗ ܡܙܠܐ، ܐܘ ܡܙܠܐ ܡܐܬܪ ܝܠܗ ܕܝܗ. ܐܝܬܠܢ ܗܘܠ ܒܐܡܪܐ ܬܚ ܒܚܝܠܐ ܕܫܪܪ ܙܘܥܐ ܚܘܕܪܢܝܐ، ܒܡܐ ܕܐܬܐ، ܐܠܦ ܗܘܠ ܒܐܡܪܐ ܪܟܒܐ ܕܕܪܓܬܐ ܪܚܫ ܓܘ ܡܙܠܐ ܚܘܕܪܢܝܐ، ܡܫܛܚܐ. طبعا ܡܐ ܝܠܗ ܚܝܠܐ ܕܫܪܪ ܙܘܥܐ ܚܘܕܪܢܝܐ؟ ܐܝܡܢ ܕܗܘܐ ܠܢ ܪܟܒܐ ܕܕܪܓܬܐ، ܚܝܠܐ ܕܟܘܪܣܐ ܕܕܪܓܬܐ ܥܠ ܝܬܒܢܐ ܕܕܪܓܬܐ، ܘܗܪ ܗܕܟ ܚܝܠܐ ܕܚܝܟܬܐ ܒܝܢ ܝܬܒܢܐ ܥܠ ܕܪܓܬܐ ܘܟܘܪܣܐ، ܘܗܪ ܗܕܟ ܐܝܬܠܢ ܚܝܠܐ ܕܕܒܩܬܐ ܕܐܩܠܕܐ، ܚܝܠܐ ܕܕܒܩܬܐ ܕܐܩܠܕܐ ܩܐ ܦܝܕܪ، ܩܐ ܦܝܕܪ. ܒܐ ܗܘܠ ܒܐܡܪܐ ܕܪܓܬܐ ܪܚܫܐ ܓܘ ܡܙܠܐ ܚܘܕܪܢܝܐ، ܡܫܛܚܐ، طبعا ܝܠܗ ܚܝܟܬܐ ܬܢܒܠ ܓܘܝܐ، ܗܪ ܒܬ ܐܡܪܚ ܝܠܗ ܚܝܟܬܐ ܒܝܢ ܕܘܠܒܐ ܘܡܙܠܐ. ܙܐ ܐܟܐ ܓܡܠ ܙܚܦܢܬܐ ܦܠܡܐ ܓܡ ܒܙܘܝܬܐ ܕܡܙܠܐ. ܐܟܐ ܐܝܬܠܢ ܡܐ ܡܢܕܝ؟ ܙܚܦܢܬܐ ܦܠܡܐ ܓܡ ܒܙܘܝܬܐ ܕܡܙܠܐ، ܕܐܡܪܚ ܝܠܗ ܚܝܠܐ ܥܡܘܕܝܐ، ܚܝܠܐ ܥܡܘܕܝܐ ܥܠ جزء، ܥܠ ܡܢܬܐ ܝܢ ܣܗܡܐ ܕܟܦܝܦܐ ܕܡܙܠܐ، ܕܟܦܝܦܐ ܕܡܙܠܐ. ܡܐ ܝܠܗ ܡܒܘܥܐ ܕܚܝܠܐ ܩܢܛܪܘܢܝܐ ܓܘ ܐܢܐ حالات؟ ܐܢܐ ܓܪܓ ܝܕܥܝܬܘܢ ܠܗ، مهم ܝܠܗ ܐܦ ܐܢܝ ܩܪܝܬܘܢ ܠܗ. ܐܕܝܐ ܒܬ ܐܬܚ ܠܢ سؤال، ܐܘ سؤال، سؤال 17. سؤال 17 ܗܘܠ ܒܐܡܪܐ ܨܠܡܢ، ܐܢ ܐܬܝ ܐܣܪܬܐ ܝܢܐ ܚܕ ܓܘܫܡܐ، ܚܕ ܓܘܫܡܐ ܐܣܪܬܐ، ܚܕ ܓܘܫܡܐ ܝܩܘܪܐ ܐܣܪܬܐ ܒܚܪܐ ܦܣܐ، ܘܐܢ ܐܬܝ ܝܢܐ ܘܙܝܥܬܐ ܓܘ ܚܕ ܚܘܕܪܐ ܐܘܦܩܝܐ. ܗܘܠ ܒܐܡܪܐ ܐܢ ܙܝܥܚ ܠܗ ܚܕ ܚܘܕܪܐ ܐܘܦܩܝܐ، ܘܕܒܝܩܐ ܓܒܐ ܐܚܪܬܐ ܕܪܦܣܘ ܕܒܝܩܐ ܠܗ ܥܪܒ ܝܪܚ ܝܢܐ ܝܢ ܠܐ. ܥܪܒ ܝܪܚ ܝܢ ܠܐ. ܗܘ ܒܐܡܪܐ، ܦܫܘܩ ܠܗ ܠܝ ܐܘܦ ܗܘܝܢܘܟ، ܘܝܕܥ ܠܝ ܚܙܐ ܩܡ ܒܝܪܚܐ ܝܢ ܠܐ. طبيعي ܐܝܡܢ ܕܦܬܠܚ ܠܗ ܐܘ ܪܦܣܐ ܐܘ حلزون، ܐܘ ܒܝܪܚ ܝܢܐ، أكيد ܒܝܪܚ ܝܢܐ، ܗܐ، ܐܢ ܝܥܢܝ ܒܝܪܚ ܝܢܐ، ܗܠ ܐܝܡܢ ܒܝܪܚ ܝܢܐ. ܟܕ ܓܘܫܡܐ ܙܝܥܐ ܝܢܐ ܒܡܙܠܐ ܚܠܙܘܢܝܐ ܥܡ ܙܝܕܬܐ ܕܪܚܩܘܬܐ ܠܒܪܝܐ، ܦܐܫ، ܗܠ ܐܝܡܢ ܕܦܐܫ ܚܝܠܐ ܕܩܡܝܛܐ، ܗܠ ܐܝܓܗ ܕܦܐܫ ܝܢܐ ܚܝܠܐ ܕܩܡܛܐ، ܝܥܢܝ ܚܝܠܐ ܩܡܝܛܐ ܕܪܦܣܐ، F ܝܠܗ ܗܘ ܓܠܘܙܐ ܕKX. ܡܥܢܝܐ ܕܝܗ ܒܬ ܗܘܐ ܒܝܪܚܐ ܗܠ ܐܝܡܢ، ܗܠ ܦܝܫܐ ܚܝܠܐ ܕFT ܦܝܫܐ يساوي ܓܠܘܙܐ ܕKX، ܦܝܫܐ ܡܠܝܢܐ ܩܐ ܫܒܩܬܐ ܕܓܘܫܡܐ ܠܦܠܓܐ ܕܩܛܪܐ ܣܬܝܬܐ. ܗܠ ܠܐܟܐ. ܐܝܬܠܢ ܗܘܠ ܒܐܡܪܐ ܠܡܐ ܠܐ ܢܦܠܝ ܡܝ̈ܐ ܡܢ ܩܥܪܐ ܕܣܛܠܐ ܕܦܬܐ ܠܗ ܝܢܐ ܓܘ ܚܘܕܪܐ ܪܫܝܐ. ܗܕܝܐ ܪܒܐ ܥܕܢܐ ܐܢ ܕܪܚ ܡܝ̈ܐ ܚܕ ܣܛܠܐ ܘܡܦܬܠܚ ܠܗ، ܐܢ ܒܣܘܪܗܒܐ، ܚܢܫ ܣܘܪܗܒܐ ܗܘ ܡܘܙܝܕ ܠܗ، ܐܢܐ ܡܝ̈ܐ ܠܐ ܢܦܠܝ، ܡܝ̈ܐ ܠܐ ܢܦܠܝ. ܩܡܘ ܠܐ ܢܦܠܝ؟ ܣܒܒ ܡܝ̈ܐ ܦܝܫܝ ܐܡܝܢܐܝܬ ܥܠ ܙܘܥܐ ܨܘܒܐ ܕܡܓܝܫܢܐ ܒܣܒܒ ܐܡܝܢܘܬܐ ܡܨܚ ܐܡܪܚ ܒܘܨܪܐ ܝܬܝܐ. ܝܥܢܝ ܐܝܬܠܢ ܚܕ جواب ܐܚܪܢܐ ܡܨܚ ܐܡܪܚ ܩܕ ܣܒܒ ܐܝܬܠܗ، ܝܥܢܝ ܩܕ ܗܘܐ ܠܗ ܚܝܠܐ ܩܢܛܪܘܢܝܐ ܚܫܝܚܐ ܩܐ ܕܫܒܩ ܠܗ ܡܝ̈ܐ ܥܠ ܡܙܠܐ ܚܘܕܪܢܝܐ. ܝܥܢܝ ܣܒܒ ܐܝܬܠܗ ܚܝܠܐ ܩܢܛܪܘܢܝܐ ܡܠܝܢܐ ܟܕ ܫܒܩ ܠܗ ܐܢܐ ܡܝ̈ܐ ܥܠ ܡܙܠܐ ܚܘܕܪܢܝܐ. ܝܥܢܝ ܐܝܬܠܢ ܡܐܬܪ ܝܥܢܝ ܥܡܨ ܝܥܢܝ ܡܛܒܩ ܝܢܐ ܣܛܠܐ، ܣܛܠܐ ܡܨܐ ܡܛܒܩ ܝܢܐ ܚܕ ܚܝܠܐ ܥܠ ܬܚܬ، ܠܫܒܩܬܐ ܕܙܘܥܐ ܚܘܕܪܢܝܐ ܘܦܝܫܝ ܡܝ̈ܐ ܓܘ ܣܛܠܐ ܘܐܦ ܐܢ ܗܘܐ ܣܛܠܐ ܩܠܝܒܐ ܘܒܗܘܝ ܠܡܝ̈ܐ ܘܣܛܠܐ ܐܓܝܠܘܬܐ ܝܬܐ. ܗܘܝ ܠܡܝ̈ܐ ܘܣܛܠܐ ܐܓܝܠܘܬܐ ܝܬܐ. ܚܕ ܡܢ ܕܐܢܐ جواب ܫܩܠܚ ܢܝ ܕܘܣ ܝܠܗ ܐܢܐ، ܟܡܢܝ ܫܩܠܚ ܕܐܢܐ ܕܘܣ ܝܠܗ جواب ܕܝ. ܐܘܐ سؤال ܙܐ ܗܘܠ ܒܐܡܪܐ ܦܫܘܩ ܠܡܐ ܠܐ ܗܘܝܐ ܐܪܥܐ ܟܘܣܬܢܝܬܐ ܒܐܣܟܝܡܐ ܓܡܝܪܐ ܘܠܡܐ ܢܦܚܐ ܓܒ ܚܛܐ ܕܫܘܝܘܬܐ، ܣܒܒ ܚܝܠܐ ܕܘܩܢܐ ܠܐܪܥܐ ܠܐ ܝܠܗ ܡܠܝܢܐ ܠܥܘܙܝܐ ܕܒܘܨܪܐ ܝܬܝܐ ܠܢܘܩܙܐ ܢܦܝܠܐ ܥܠ ܚܛܐ ܕܫܘܝܘܬܐ. ܥܠ ܚܛܐ ܕܫܘܝܘܬܐ. ܘܗܕܝܐ ܒܫܒܩܢܘܟܘܢ ܒܫܠܡܐ ܘܕܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ.